ܢܒܠܐ ܕܘ ܥܡܐ ܕܛܘܪ ܥܒܕܝܢ، ܕܐܢܐ ܡܘܬܝܕܢ، ܐܒ ܒܒܘܢܝܕܢ، ܐܒܗ̈ܐ ܕܝܕܢ ܟܠܗ ܕܝܫ ܒܝ ܙܠܡܝ ܕܝܗ ܘܕܩܛܝܠܝ ܕܠܘ ܪܚܡܐ. ܐܝ ܕܪܒܐ ܐܚܢܐ ܐܗܐ ܕܘܟܬܐ ܗܝܢܢܐ. ܐܚܘܢܘܢ̈ܐ، ܐܘ ܡܕܐܘ ܠܘ ܟܡܛܥܐ، ܘܐܙܕ ܩܝܕܢ دائما ܟܠܘܕܢ ܒܝ ܕܝܢܐ ܛܠܒܝܢܢܐ. ܐܚܢܐ ܟܡܝܢܐ ܠܘܚܘܝܐ ܕܣܘܪܝܝܐ ܐܘܪܡܝܐ ܕܐܠܡܢܝܐ، ܘܠܘܚܘܝܐ ܕܣܘܪܝܝܐ ܕܣܘܝܕ، ܘܠܘܚܘܝܐ ܕܝܕܢ ܟܠܗ، ܘܐܠܟܘ بالذات ܠܘ ܥܡܐ ܣܘܪܝܝܐ ܐܘܪܡܝܐ، ܟܦܝܫܝܢܐ ܡܚܕܘܕܐ، ܬܝܚܐ ܣܘܪܝܝܘܬܐ ܘدائما ܡܚܕܘܕܐ ܝܢܐ. ܬܘܕܝ ܓܠܒܐ ܠܝ ܙܡܝܢܘܬܬܟܘ ܘܠܝ ܦܪܣܬܐ ܕܗܘܟܘ ܠܢ، ܩܕܪܝܢܐ ܕܐܬܝܢܐ ܕܚܘܕܪܝܢܐ ܥܡܝܟܘ، ܐܚܢܐ ܣܬܐ ܕܚܘܙܝܢܐ ܐܝ ܚܘܒܬܐ، ܐܝ ܚܕܘܝܘܬܬܐ، ܘܐܝ ܥܠܝܡܘܬܐ ܫܦܝܪܬܬܐ ܐܝ ܣܘܪܝܝܬܐ ܒܥܝܢܝܢܐ. ܣܬܐ ܬܘܕܝܘܬܐ ܠܘ ܪܫܐ ܕܝ ܐܒܪܫܝܐ، ܐܬܝ ܐܕܝܘܡ ܠܪܟܐ ܒܝܢܘܬܝܢܐ، ܐܨܠܢ ܩܪܬܫ، ܘܚܒܪܘܢܝܕܢ ܣܬܐ ܡܝ ܗܘܠܢܕܐ، ܗܢܐ ܣܬܐ ܕܐܬܢ ܕܒܝ ܡܫܬܪܟܝ ܒܝ ܚܘܒܬܐ، ܒܝ ܦܨܝܚܘܬܬܐ. ܫܠܘܡܐ ܠܢ ܐܚܢܘܢ̈ܐ ܕܟܬܢܐ ܚܕܝܪ̈ܐ ܐܕܠܐ ܠܝܘ ܟܠܗ ܗܪܟܐ. ܡܢܛܝܕܢ ܐ ܫܠܘܡܝܕܢ ܒܢ ܐܚܢܘܢܝܕܢ ܕܣܘܝܕ. ܘܡܝܕܐ ܡܦܨܚܘܢܐ ܓܠܒܐ ܐܘ ܡܝܕܐ ܕܚܕܝܠܢ ܐܕܠܐ ܠܝܘ ܗܪܟܐ ܒܝܢ ܐܘ ܥܡܝܕܢ ܣܘܪܝܝܐ ܐܘܪܡܝܐ ܕܐܠܡܢܝܐ، ܘܡܢ ܐܪܒܥ ܩܪܢܘܬܐ ܕܐܘܪܘܦܐ ܕܟܬܢܐ ܚܕܝܪ̈ܐ ܗܪܟܐ. إن شاء الله ܐܕܠܐ ܠܝܘ ܡܦܬܝܢܐ ܠܠܝܘ ܒܣܝܡܐ ܥܡ ܚܕܘܕܐ، ܒܪܩܕܐ ܘܙܡܘܪܐ ܘܟܝܦ ܥܡ ܐܢ ܐܚܢܘܢ̈ܐ ܙܡܘܪ̈ܐ.